ደለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና፣ ምን እሊ እንዴ አትሌና ናይ ዮም ምሴት አክባር እግል ንቀድም እግልኩም ቱ። ከእሰልፍ ለዐባይ አርእስ ለአክባር። ወጠንያይ እምተሓን ሳምናይ ፈስል ዮም 7 ጁን አንበታ። እድንያይት አምዕል መንገፎ ነብራ ዮም 7 ጁን ዘከረት። እት ባጼዕ ሰሚናር እግል ሸቃላ ሕኩመት አዋልድ አንሳት ተህየባ። ኢራን መደት 7 ሰነት ዳብአተ ለዐለት ሰፋረተ ስዑድያ እብ ድግማን ከስተታ። እት ካዛን ካኮቭካ ለጀራ ደማር ሩስያ ወዩክሬን ሕድ ኢልሐምየ እቱ ክምሰል ህለያ ተሐበራ። ኢራን ምስል ድወል ላቲን አሜሪካ ለህሌት እግላ ዕላቀት እግል ተአዳቅብ ክምሰል ትከድም አከደት። ተፋሲል አክባር ልተላሌ። ወጠንያይ እምተሓን ሳምናይ ፈስል ሰነት ድራሰት 2022 ወ2023 ዮም 7 ጁን ዲብ ክለ ዐድ፣ ክምሰልሁመ ዲብ ጅደ ወርያድ ስዑድያ ወከሰለ ሱዳን ዲብ ሀላ እድንያይ መዳርስ ልትሀየብ ሀላ። እትሊ ዲብ 456 መራክዝ እምተሓን እብ ማዳት ሕሳብ፣ ህግየ እንግሊዝ፣ ድራሰት እጅትማዕየት፣ ዕሉም እጅትማዕየት ወተርብየት ወጠንየት ልትሀየብ ለሀላ ወጠንያይ እምተሓን፣ 84 ምእታይት አዋልድ አንሳት ለብእቶም 67 አልፍ ደረሰ ርቱባም ወ31 አሲሪን ቃኑን ሻርኮ ህለው። ናይ ዮም ዓመት ዕልብ ናይላ ለአምትሕኖ ምስል ናይ ደዓም ልትረአ ዲብ ሀላ፣ እብ 22 ምእታይት ዐቦት ስጁል ክም ሀላ፣ ዕልብ መሻርከት እብ አቃሊም ልትረአ ዲብ ሀላ ህዬ፣ 23396 ዲብ አቅሊም ግብለት፣ 16509 እት አቅሊም ምግብ፣ 12337 ዲብ አቅሊም ጋሽ በርካ፣ 8782 ዲብ አቅሊም ዐንሰበ፣ 5109 እት አቅሊም ቅብለት በሐር ቀያሕ፣ ወ952 ዲብ አቅሊም ግብለት በሐር ቀያሕ እት ገብእ ዲብ ሀላ፣ 226 ደረሳይ ዲብ ጅዳ ወርያድ፣ 43 ህዬ ዲብ ከሰላ እምተሓን ወዱ ህለው። ወጠንያይ እምተሓን ሳምናይ ፈስል ሰነት ድራሰት 2022 ወ2023 አስክ ዮም 9 ጁን እግል ለአተላሌ ቱ። እድንያይት አምዕል መንገፎ ነብራ፣ እብ መዓወነት ውዛረት ሐርስ፣ እድንያይት መነዘመት ነብራ ወሐርስ ክምሰልሁመ፣ እድንያይት መነዘመት ዓፍየት ዮም 7 ጁን ዘከረት። እተ ዲብ ቃዐት ኮንፈደራልየት ሸቃለ ኤረትርያ እበ ገብአ በርናምጅ፣ እግል እድንያይት መነዘመት ዓፍየት እንዴ ወከላ ከሊመት ለአስምዐ ዶክተር ፍራንሲስ ማጎምቦ፣ እድንያይት አምዕል መንገፎ ነብራ፣ እብ ሰበብ ደማን ለአለቡ ነበሪት ትትርኤ ለህሌት ብቆት ዓፍየት እግል ዳፍዖት ለተአትፋቅድ ምን ገብአት አህምየተ ዛይደት ክምሰል ተ እት ሸሬሕ፣ እት ዓለም እብ ሰበብ ደማን ለአለቡ መንገፎ ወለኢተአከደ ነበሪት፣ ዲብ ክል ሖል 600 ሚልዮን ነፈር ክምሰል ለሐሞ ወ120 አልፍ ነፈር ህዬ ክምሰል መይቶ ሐበራ። ዶክተር ፍራንሲስ እንዴ አትላ፣ ኩሉ ለእግሉ ወደ ወራታት እግል ዳይም አህዳፍ ተጠውር ዲብ ወግም ለአታ እግል ልግባእ ክምሰልቡ ዲብ ለአትፋቅድ፣ ውዛራት ሐርስ ወዓፍየት ኤረትርያ ምስል ብዕዳም ሰብ ሽርከት እንዴ ተዓወነያ ነስአው ለህለያ ምስዳራት ወመባደራት ሐመዳ። ወኪለት መነዘመት ነብራ ወሐርስ ዲብ ኤረትርያ ሚስ ኤስቴር ሉስፓኒ እብ ተረታ፣ ዲብ ደረጃት ነብረ እንዴ ረከዘት፣ ዲብ ኤረትርያ እግል ሰልፍ መረት ትዘከር ለህሌት ናይ ዮም ዓመት እድንያይት አምዕል መንገፎ ነብራ አህምየተ ውቅል ክምሰልተ ወድሐት። ውዛረት ሐርስ እንዴ ወከለ ከሊመት ለአስምዐ ሙዲር ዓም ቅስም ከደማት ቀዋኒን ወመራቀበት አሰይድ ተክለአብ ምስግና ህዬ፣ አከዶት ደማነት ነብራ ምን አውለውያት ሕኩመት ኤረትርያ ክምሰልቱ እት ሸሬሕ፣ እሊ ሀደፍ እሊ እግል ልትዐወት ለልሰርገል ለዐለ በራምጃት ዋሴዕ ሕፍዘት ማይ ወትርበት ወእት መንገፎ ነብረ ለረከደ ወራታት ወመራቀበት እብ ተፋሲል ቀደመ። አሰይድ ተክለአብ ዲብ ደንጎባ፣ እግል እላ እብ ደረጀት ዐለም እግል ሓምሰይት ኢነተ፣ እብ ደረጀት ወጠንነ ህዬ እግል ሰልፍ ኢነት ትዘከር ለህሌት እድንያይት አምዕል መንገፎ ነብራ እግል ሐሸሞት ዶሮም ለአግደው ጀሃት እግሎም ሐምዴ ቀደመ። ለመናሰበት መሕበር ተጃረት ሐርስ አዋልድ አንሳት ኤረትርያ እበ ቀደመዩ ዕፌ ናይረት ዐለት። ርኢሰት መሕበር ወጠን አዋልድ አንሳት ኤረትርያ አሰይዳ ተክአ ተስፈሚካኤል፣ ዲብ ዮም 6 ጁን እት ባጽዕ እግል ሸቃለ ሕኩመት አዋልድ አንሳት ሰሚናር ወዴት። ኤረትርያት አንሳት ዲብ አምጽኦት ሕርየት ወሐሸሞት ስያደት ክምሰልሁመ እት ጋብሆት ጻብኢት ለአግደያሁ ዶር ዛይድ ለሸርሐት አሰይደ ተክአ፣ ዐዳለት እጅትማዕየት ለቡ ምጅተማዕ እግል ልትበኔ እተ ገብእ ጅህድ ዶረን እብ ቀሊል ክምሰል ኢልትረአ አፍሀመት። ሻባት መሻረከተን ዲብ ለትፈናተ ምህናት ፍገሪት እብ ፍዕል ትትርኤ ዲቡ ክምሰል ህሌት ለሐበረት አሰይደ ተክአ፣ እግል አስረቶት ሐገሌብ ወአከዶት ዐቦት እቅትሳድ እተ ገብእ በራምጅ ዐማር ለሀለ እግለን ዶር ለለአትሐብን ክምሰልቱ ዲብ ሸሬሕ፣ ምስል እለ መርሐለት ሐዳስ እብ መትጻባጥ መሕበር ፈዓሊ ለወድዩ አህዳፍ ለከስስ ተውዴሕ ቀደመት። አሰይደ ተክአ እንዴ አትሌት፣ መሕበር ወጠን አዋልድ አንሳት ኤረትርያ እግል አትሓያስ መንበሮ አዋልድ አንሳት ወራታት እቅትሳድ፣ ዓዳት፣ እጅትማዕየት ወስያሰት ልሰርገል ክምሰል ጸንሐ ወፍገሪት ትትረከብ ምኑ ክምሰል ህሌት ዲብ ተሐብር፣ እት ወቅት ቅሩብ ዲብ ባጽዕ መርከዝ ተእሂል አዋልድ አንሳት እግል ልትበነ ክምሰልቱ ወድሐት። አሰይዳ ተክአ ተስፈሚካኤል ዲብ ደንጎባ፣ አዋልድ አንሳት እብ ዓመት ሸቃላ ህዬ እግደ መቅደረት ምህነተን እግል ልዋቅላ፣ ጅህደን እግል ለአዳቅባ ዲብ ትትፋኔ ለህሌነ ዲበ መርሐለት፣ ሰዋልፍ ምጅተማዕ ዲብ ረበዮት ወዲብ ግም ሐዲስ እት ዐደዮት መስኡልየት ዐባይ ክምሰል ተአጸውር ሐበረት። መሻርከት ህዬ እብ ተረተን ለዲብ ለትፈናተ አውካድ ልትሀየብ ሰሚናራት ወመሓደራት እት አዳቀቦት መትነዛም አዋልድ አንሳት ተረት ዛይደት ሰበት ቡ እግል አተላሌ ዲብ ልትፋነያ ለበርናምጅ ዲብ ሸቃለ አዋልድ አንሳት ሌጠ እንዴ ኢልትሐጨር እት መዳርስመ እግል ልግባእ አትፋቀደያ። እት ምዴርየት መንደፈራ እግል ሰለስ ወሬሕ እብ ምህነት ተእሂል ነስኦ ለዐለው ሸባባት ለእግሉ ደርሰው ደርስ እብ ፍዕል እግል ልጠውሩ ክምሰልቶም ዲብ ዮም 4 ጁን ዲበ ገብአት ዓደት መድሐራት ሸርሐው። እሎም እብ መጃላት ጀላል ጭገር፣ ቴክኖሎጂ ኮምፕዩተር፣ አላት ሙሲቀት፣ ኤለትሮኒክስ ወከህረበት ተእሂል ለነስአው 139 ሻብ ራክባሙ እበ ህለው አሳስያይ ደርስ አርወሐቶም እንዴ ቀድረው ዲብ ድዋሮም ተእሲር እግል ሊደው ክምሰል ከድሞ እብ ገበይ ወኪሎም አከደው። መስኡል መሕበር ወጠን ሸባብ ወደረሰ ኤረትርያ ሻብ ሳልሕ መሐመድ ስዒድ ዲበ አስመዐ ከሊማት፣ እት ክድመት ለልትረከቦ ሸቃለ ሕኩመት መሕበር ዲብ ለትፈናተ አውካድ ለከስት እግሎም አብካት ዲብ መንበሮሆም ሴድያይ ሰበት ቱ፣ እብ ዋጅብ እግል ልትናፍዖ እበ አትፋቀዳ። መስኡል መሕበር ወጠን ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ እብ ተረቱ፣ ለተእሂል ለሸባባት አብካት ሽቅል እግል ልትከሰት እግሎም ለሰዴ ክምሰልቱ ወድሐ። ከሓይሳም ወሓይሳት መተቅብለትና አክባር ቀበት ዐድ ቱ ለእግሉ ታብዖ ጸንሐኩም። ሐቆለ መትዐደይት ህዬ እብ አክባር ካርጅ እግል ንምጸኩም ቱ። ኢራን እት ስዑድያ ድብእት ለዐለት ሰፋረታ እብ ድግማን ከስተታ። ኢራን መደት ሰብዕ ሰነት ድብእት ለዐለት እት ርያድ ስዑድያ ለህሌት ሰፋረታ ዲብ ዮም 6 ጁን እብ ድግማን ክምሰል ከስተታ ተአመረት። እትላ ደረጀት እላ እግል ልትባጻሕ ለአትቃደራ ክልኢተን ለድወል ዲበ ሐልፋ ወርሕ ማርስ ዕላቀተን ዲፕሎማስየት ክምሰል በዲራ እግል ተአቅብል እብ ዜረኖት ቻይና ሐቆ ለትባጽሐት እትፋቅየት ቱ። ኢራን እብ ተውሳክ፣ ዲብ ብዕድ መዳይን ስዑድያ ለልትረከብ መራክዝ ዲፕሎማስየት እግል ትክሰትመ፣ ዲብ ወቅት ቅሩብ ምስዳር ክምሰል ትነስእ እት እምርት ህሌት። መምለከት ስዑድያ አትሓያስ ዕላቀት ዲፕሎማስየት ምስል ኢራን እበ ከስስ ዲበ አፍገሮቱ ሸሬሕ፣ ለእብ ድግማን እምቡት ሀላ ወራታት ዲፕሎማስየት ዲብ አደቀቦት መስኩበት ናይላ መንጠቀት አህምየቱ ዛይደት ክምሰልተ ወደሐት። እት ሰነት 2016 መአይደት ሕኩመት ኢራን ዲብ መዲነት ጠህራን ዲባ ትትረከብ ሰፋረት ስዑድያ ሐቆለ ወደው ህጁማት፣ ሕኩመት ስዑድያ ምስለ ዐድ ለዐለት እግላ ዕላቀት ዲፕሎማስየት ክምሰል በትከተ ተቃሪር ለአፍህም። እት ግብለታይ ዩክረይን ዲባ ልትረከብ ካዛን ካኮቭካ ለጀሬት ደማር ሩስያ ዩክረይን ተሐት ሕድ ለአህምየ ዲባ ክምሰል ህለያ ተአመራ። በዐል ልሳን ሕኩመት ሩስያ ዲመትሪ ፔስኮቭ ዲባ ለሀበዩ ሸሬሕ፣ ዩክረይን ሳድፈ ለሀላ ፈሸል እግል ትገላብብ ለአጅሬቱ መዋዲት ክምሰልቱ ዲብ ለሐብር፣ ርኢስ ዩክረይን ቮሎድሚር ዘለንስኪ ለደማር እብ ሩስያ ክምሰል ጀሬት ለሀበዩ ሸሬሕ ነክረዩ። ለእት መደት እትሓድ ሶቭየት ለዐለት ዲብ ሰነት 1956 ዲብ ነህር ዲኒፕሮ ለአትባና ካዛን ዲብ አከዶት ማይ ወጣቀት ነወውየት አህምየቱ ዛይደት ክምሰልታ ልትሐበር። እብ ሰበብላ ዲባ ካዛን ለጀሬት ደማር ብዙሕ ድዋራት ናይለ መንጠቀት ተሪቅ ልትርኤ ዲቡ ክምሰል ሀለ ትሸርሐ። ለካዛን እግል ልክለቁ ምነ ቀድር ደረር ወብቆት ለፈርሀው ዐስሮታት አላፍ ስካን ግብለታይ ዩክሬን ዲብ ደማን ለበ አካን ክምሰል ገዐዘው ተሐበረ። ኢራን ምስል ድወል ላቲን አሜሪካ ለሀላ እግለ ዕላቃት እግል ተአዳቅብ ክምሰል ሸቄ አትአመረት። እሊ እግል ልሰርገል ርኢስ እብራሂም ርኢሲ ዲበ መጽአ ምዔላት ቅሩብ ዲብ ሰለስ ደውለት ናይላ መንጠቀት ዝያረት እግል ልሰጅል ክምሰልቱ ውዛረት ካርጅየት ኢራን ሐበረት። እትሊ ናይ ቬንዙዌላ፣ ኒካራጓ ወኩባ ዝያረት ርኢስ ኢራን፣ ምስለ ድወል እትፋቅያት ዲብ መጃላት እቅትሳድ ወተጃረት እግል ሊዴ ክምሰልቱ መስኢት ሀላ። ዕላቀት ኢራን ወድወል ላቲን አሜሪካ ዲብ ትደቀብ መጽእ ክምሰል ህሌትመ ለአሸርሐው ተቃሪር፣ ክምሰል ፍገሪቱ ወዚር ካርጅየት ኢራን ዲበ ሐልፈ ወሬሕ ፌብርዋሪ ናይ እላ እተ ህሌነ ሰነት፣ እት ቬንዙዌላ ወኒካራጓ ዝያረት ዋዲ ክምሰል ዐላ ልትፈቀድ። እምበል እሊ ርኢስ ቬንዙዌላ ኒኮላስ ማዱሮ ደዓም አስክ ኢራን ዝያረት ዲበ ሰጀለ ዲብ ወክድ፣ ክልኢተን ለድወል ናይ ዝያድ አርበዓ እትፋቅ ክምሰል ፈረመያ ልትፈቀድ። ኢራን እብ ሰበብ መነዕ አሜሪካ መደረት ለገብአት ዲቡ ብትሮል ቬንዙዌላ እግል ተአትሐሶስዩ ክምሰል ትሰዴ ተሐብር ጸንሐት ተ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር እንዴ ነአተምም፣ አርእስ አክባር እግል አትፋቅደኩም። ወጠንያይ እምትሓን ሳምናይ ፈስል ዮም 7 ጁን ዲብ ክላ ወጠን ወርያድ ስዑድያ ወሱዳን ገብአ ሀላ። ውዛረት ሐርስ እድንያይት አምዕል መንጎፎ ናብራ ክምሰል ትትዘከር ወዴት። ዲብ ባጼዕ ሰሚናር መሕበር ወጠን አዋልድ አንሳት ኤረትርያ ገብአ። ኢራን ዲብ ስዑድያ ዳብአተ ለዐለት ሰፋረተ እብ ድግማን ከስተታ። ዩክሬን ብቆት ደማር ዲብ ካዛን ካስኮቭ ሕድ ሸክረት ምስል ሩስያ ልሻከያ ዲበ ክምሰል ህለያመ አትአመረት። ኢራን ወድወል ላቲን አሜሪካ መፋህማት ዲብ አደቀቦት ዕላቀት ክምሰል ወደያ አትአመረያ። ከግድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እትለ ታምም ሀላ። ምስለ ተሌ በራምጃትና ምሴት በኪተት እተምነ እግልኩም።